ตัวนี้ตัดเลยเดี๋ยวเดี๋ยวนะกูอ่ะซะไปเปียเนาะเอ๊ะใช่ครับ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 เอ
ောင်เนาะคุณน่ะไปโตนได้ก็เลยป่วงยายมันได้ป่วงเนี่ยมาก็เลิกว่ามา1 lap อ่ะนี่ละ7 lap เลยมา1 lap อ่ะนี่ละ7 lap เนี่ยกระโดดนี่มีอ่ะละ7เฮ้ยก็แล้วแล้วว่ามาแกไลน์แชร์เลยเนี่ยลูกหนีไปจ้าครับแกจองตาบักก็ชื่อပြောเลยครับเนาะมาแล้วว่ามาแกอัมัดตู่1ออผิดตัวไปครับเนาะอัมัดตู่1ออบาmadu wa oba be pei le lwin thi le so power gain lwin le bya no no ye 2 yaw wet shi le bya noน้องเลี้ยวเสียเลยเปียเนาะจองตาบักก็ชื่อนี่แหละเนาะไม่มาแล้วไม่มาแล้วมาก็ตู้มาตาเป็นเชน1 2บามา1 2บาแกมัดตู่ออผิดตัวอีกอ่ะเนาะมัดตู่ออบามัดตู่ออบาอีกอ่ะเนาะโดนเลยซาไปวีตัวเลยเปียมาดูออบาเลยครับมาดูตูออบาเอ๊ะจองตาลูกมัดตัดเลยครับมา3 2ผิดตัวอีกครับเนาะแกไลน์แชร์ลิงก์อ่ะกูยีไปจ้ะครับมา3 2บาเนี่ยขอเล่นมาเลยขอเล่นนี่เลยอ่ะเว้ยอ่ะ
ာဘလုံးလေးရတယ်မိတယ်ဟာ10တွေကဲမအားလို့ဘောတူဖြစ်သွားပြီနော်မကတော့ဖို့တူပါမဖို့တူပါဗျမတ်တပါတယ်အမတ်ဖိုက်တူဖြစ်သွားပြီဗျာနော်တောင်းစရာဘယ်မှန်ကြီးတော့ရမလားတောင်းစရာမပြန်သေးဘူးရှိသေးရပေါ်အောင်ရောက်သေးမကော25ပါမကတော့ fight 2ပါပဲဗျာနော်ဒီလေးကိုလည်း line share လေးနဲ့ကူညီပေးကြပါမကတော့ fight 2ပါပြာကြောင့်ပုတ်ချင်းတွေပျော့နေသလိုပဲမကတော့2 fight ပါပဲဗျာဟိုဘက်ကအတွဲမနေသေးလို့ဟုတ်ပါပြီဗျာနော်မကတော့2 fight ပါသာတော့မိမယ်มาสัตว์ตัดอ่ะมา3 5ขึ้นตัวอีกแล้วเนาะมาก็3 5มา3 5อ่ะนี่ก็ไต่อ่ะมีเนี่ยอากองมาไต่ได้เลยงามานันนี่วะแล้วไปซ้อมไว้ไปแล้วเนี่ยอะไรเนี่ยซ้อมอ่ะนี่มา4 5ขึ้นตัวอีกแล้วเนาะဟုတ်အားမရှိကြတာများလာပဲဗျာနော်မင်းနဲ့မင်းနဲ့ဟောတနေ့ကတော့တယ်ဝဲရတယ်တယ်ဝဲရွက်၄ဝဲဆိုတော့ပါဝါဘတ်နေတယ်မပါဘူးဗျာဒါအောင်အခုပါဝါဘတ်ငားပြီးတော့တွေ့တာနော်အဲ့ဟောပွဲကောင်းလို့ဒါလည်းမင်းကဒါဒီကတော့ဟောဒီကတော့ပတ်တိုက်ပါဝဲတော့ပွဲနိုင်တယ်ပါလာလို့နေရာအားမရှိအောင်ဟောလည်းလူအောင်မရှိဘူးအဲ့ဒါကလည်းငါဝယ်ဝယ်ကားတယ်။အဲ့ဖိုး5ပါ။အဲ့ဒါကလည်းငါကငါသူငါမေးပါလို့ဒီကနေ။ဟေး။ဘတ်တူ5 off ဖြစ်သွားပြီဗျာနော်။ဘတ်တူ5 off ပါ။ဘာလို့မှမင်းနိုင်နေလဲ။ကိုမေးပဲနားမှာလဲ။ကိုမေးဟိုဘက်မှာငါပြောနေတယ်ဗျာနော်။တိုင်းသွားမယ်။ဟောအားလည်းကြီးလေ။มาดู5 4ไปครับโอ้อะกูจะได้เสร็จนี้ไม่มาจับเลยนะถ้าพอจะมาแล้วเนาะแต่ก็ไม่ทันแล้วโอเคกระโดดเลยลูกเออเยอะกว่านี้ดอลลาร์มั้ยครับมาแล้วเรา10 5ป่ะ10มาแล้ว10 5ป่ะจับเลยจับเลยမတ်7 5ဖြစ်သွားပြီဗျာနော်အဲ့ဟိုကိုလေးတို့ရောလာရောဒီလိုအဲ့ကိုပုံမင်းသားတို့ဘာရောလာဦးလေးကိုကြီးမကော7 5ပါဘယ်ရလဲဟိုမကောရလာတော့ဘယ်ခေါ်ရမှာတော့မကောရလာတော့ဘယ်ရမှာတော့ဘာလေးခေတော့လိုက်တာတရားရမကော5 7ပါမိနေနေရလဲဗျာမဖိုက်7ပါ။ဘာကြီးကတော့နေနေပြီ။အဲ့ဒါကိုဥလိတော့ခေါ်နေတယ်။ဟဲ့။ဒီခါနာနေတယ်။အော်ကြီး။ဒီကမဟုတ်ဆက်မှာဆိုလို့ခါနာနေတယ်။ဟောကိုကိုကတော့ဘာလဲကိုရဲလားဘာလဲတော့မချဘူး။ကျော်တော့ဗျာ။ယာကိုရဲလား။ကိုရဲလား။ကျောင်းစီရတဲ့ဒီညဒီညနေတဲ့ချင်းရှုံးရင်လည်းကျင်းစီဘီလီယက်ဆက်လိုက်မယ်တဲ့ကိုရဲနာအောင်လည်းအဲ့ဒါတီလို့ယူရဲတယ်။ပြီးတော့ပြီးတော့အဲ့ဒါပြေရမသိကိုအောင်ကျော်သူကမှန်ဟုတ်ကဲ့ပြန်ဒီအရာကြောင့်ပွဲမခတာများလို့လာပြီ။ကြော့။ဟာ။ကိုမေးရ
တော့ဘယ်လိုလဲ။အဲ့မို့တာပဲပြပါဘာလို့ပြမလဲ။မင်္ဂလာ75ပါဗျာ။ဘောလီရတယ်တော့ရှောင်းမိ။ဘောပြောတာလေ။ဒီရရပြော။မတ်57ပါ57ပါဗျာ။ကဲကျောင်းသားပုတ်ချင်းအောင်ဝေးသွားရပြအမှတ်67ပါအမှတ်67ပါဗျမင်းတို့နောက်ကောင်နိုင်အိုက်တာမတော့ကြာရှိုးနေတာမတူ7 off ဖြစ်သွားပြီနော်ရိုးတင်ပြရတယ်ပြန်သွားရတာမတူ7 over ရတာညင်နေလိုက်တယ်ညင်ပါရင်သိတယ်ညင်ပါရင်သိတယ်ကျောင်းသားတွေကလေဘယ်လိုလဲဆက်ကြတော့ဒီကတော့ဘယ်လိုလဲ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 မတူ7 over ဟုတ်တယ်ဝင်လို့ရေးမပေးချမ်းတယ်လေးလာပဲကြည့်ဒီလိုမျိုးကတော့ဒီလိုမျိုးပဲပြန်ပြီးတိုင်ပြီးမင်းတို့ကဘူးလေးရတယ်ဘာလို့လဲဒီလိုဆက်နေတာတော့ဘုံမတော့တော့အာမချတော့ဘူးပြန်နော်ဝင်ရတော့ကျွန်တော်ဇူလိုင်းကြောက်နေတယ်ခြာရဲဦးရေးတယ်တော့ဘုံဟုတ်ကဲ့ဟုတ်ပါခဲ့ပါဟုတ်ရေရောင်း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 တော့ပါတော့ဘူးရီအားကဟုတ်ခိုင်းတာလေဟုတ်မတူ7 over ပဲဗျာနော်မတူ7 over ကဲလိမ့်မလေးရောပုတ်သွားတယ်နော်ပိုက်တူသွားတယ်မ87မှာဝဲပါနေမလို့ပါနေမင်းတက်ပုတ်လေးဝါချင်းပြနော်မကတော့87မှာတော့ဖိုက်ရဲ့ထုံးနေဆဲရတယ်ထုံးနေပုတ်တယ်မ97ဖြစ်သွားပြီကြာနော်မကတော့97ပါမ97ပါဘတ် 97 ပါသုံးတဲ့လူတွေကဘယ်လဲကိုရဲနာအောင်နေဥမာမြင်းမတွေပါပါတယ်ညောပြေးမှာမဆဲရပါဘူးနော်မကော79ပါစားဝချိန်97ပါပဲဗျာဒီပါလေကောမကော那个男生的吧好的
ไปเรียนตัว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 เดี๋ยวไปเดี๋ยวไปไม่เจอเลยมาเซเว่นละบ้างมาเซเว่นละบ้างคนนี้กูเบียร์ไม่ได้เจอเลยคนนี้เจอเลยคนนี้ปีเดียร์เลยปีเดียร์ปีเดียร์บ้างคนนี้กูอ่ะข้าวบัตรเสร็จแล้วเฮ้ยตีอะไรเลยตีอะไรเลยเฮ้ยตีอะไรได้มาตั้งไว้เลยมาไอ้เด็กชุดวัยกันเนาะประเดี๋ยวตียามันเนี่ยดีดีอะไรเขาบอกว่าประเดี๋ยวตียามันเนี่ยว่าสลีลีพวาอยู่แล้วก็เราไอ้ละบ้าไอ้เซเว่นอยู่มาเลยมั้งตัวชาวยีเนี่ยมาก็ละไอ้บ้าดูจานี่เด้คงไหนอ่ะคงไหนฮะวัวขับไปไหนวัวอะไรวัวอะไรอะไรจะมาดูอะไรเดี๋ยวไม่ได้ใช่ไหมจิ๋มครับมาแล้วไอ้บ้าเดี๋ยวละเดี๋ยวนี้บุญมาขึ้นเราคู่สังกาเลยรวยสักตรงนู้นฟังไว้คู่ที่แต่เมื่อคู่สังกาเลยรวยสักตรงนู้นเปลี่ยนได้บ้างมาแล้วเลมิมาเลมิไอ้บ้าမကောလဲမေးအိပ်ပါနော်ဘူဘေးပြောပြနားလည်းပေါ်တာဘူဘေးပြောလာပေါ်အန်ဒီလာဘူဘေးပြောမာအိတ်လဲမေးမာဘူဘေးပြောပြရောဒီနေ့ရတော့ဘူမကောအိတ်လဲမေးပါလဲမေးအိပ်ပါมาเลมิไอ้บ้ามาก็ด้วยไอ้ชิดตัวอีกเนาะมาก็ด้วยไอ้บ้าอ่ะต้องชมนี่ดิตาเวชิงไอ้ด้วยป่ะเอ๊ะต้อยหน่อยต้อยหน่อยนี่เอ๊ะต้อยหน่อยนี่นี่ต้อยหน่อยมาก็ไอ้ด้วยป่ะต้อยหน่อยมาก็ด้วยไอ้ป่ะไอ้ป่ะสาบิเชงไอ้ด้วยไปพี่มาจังตาตรงนี้เดี๋ยวยาบอกเนาะมาก็ด้วยไอ้ไปพี่แต่มีอะไรยังมาเข้าบอกอยู่เนาะทำยังไงจะนอนแล้วดูปูซูเลยเจ้าเลยพอเขาดีอ้า
你让我叫你当嘛你不？但不知道少年。妈个喽，好对吧？但要过来一遍啊。喂呐，哇，王王。喂呐。妈个关 A 撇多一遍呐，也要报警要摆多啊一遍，妈个关 A 吧。密码密码，低了。哎呀，给弟弟啊，弟弟好。妈，乖一把。啊，三米的哈，容量多少米的？比手大吧，然后上俺们西门的。